ಪ್ರತಿ ಸರ್ತಿ ಒಂದೆತ್ತು ಮಂದಿ ಅಟ್ಟಿ ಬಂದು ಊರು ಬರ್ತೀನ ತಪ್ಪಾವ ಅಂದ ಈ ಸರ್ತಿ ನಿನ್ನ ಊರು ಅಟ್ಟಿ ಅನ್ನಡ ನಡಪಂದು ಪೂರ ಕಡ್ಡಾಯವಾದ ಊರಿಗೆ ಬರೋಡೆ ಐಟ್ಲಾಂಟು ಪಾಚರಣೆ ಕೊಡ್ತಿ ಅಪ್ಪ ಈರಿಗೆಲ್ಲ ಹಠ ಹುಡಿಯರಿಚಿ ಮಲ್ಲಜಿ ಈರು ಎಂದೂ ಎಲ್ಲ ಊರಿಗೆ ಹೋಗ್ಬೇಕು ಬಿಂದಾಡ್ತಾರೆ ಒಂಜಿ ರಡ್ಡಿ ದಿನ ಮುಂದಲೇ ಬಂಡ ಈರಿಗೆ ಮಗ ಊರುಡು ನಿನ್ನ ಮಕ್ಕಳ ಸೌಮ್ಯ ಅಲ್ಲ ನಿನ್ನ ಅಪ್ಪೆಲ್ಲ ಇರುಪ್ಪನಾತ ಕೈಕಂಜಿಲ್ಲ ನಿನ್ಗೆ ಎಲ್ಲೇನೆ ಊರಿಗೆ ಹೋಗಡೆ ಹೌದು ಮಲ್ಲಜಿ ತಿಂಗಳು ರಡ್ಡಿ ದಿನ ಉಳಿದು ಬರ್ತಾವ ಇತ್ತೆ ನಮ್ಮ ಚಾ ಬರ್ತೀವಿ ಗುಲಾಬಿ ಚಾ ಕನ್ನಡ ವಿಶೇಷ ಉಂಡೆ ಕಡೆಯ ಕಾಲಗಾಂಡಲ್ಲ ಅಕಲೆ ಊರಿಗೆ ಬರ್ತೀನ ಎಕ್ಕುಳು ನಂಬಿನ ಆ ದೈವತೆ ಬೇಕು ನೀರಂತ ಊರು ಬರ್ತೀನ ಆಸೆಲೆ ಬಿಟ್ಟಿದ್ದೆ ಊರಿಗೆ ಬರೋದಿಲ್ಲಂತೆ ಅದು ಭೋಜನ ಈ ಸರ್ತಿ ನಮ್ಮ ಕೇಜು ಕಿಶೋರು ಆಯ್ತು ಊರು ಬರ್ತಿನ ಮನಸ್ಸಂಚಾಯಿ ಕಿಶೋರ್ ಮುಂಬೈ ಹೋದಾಗ ఆయన అప్పుడే పచ్చిన పడక
ಎಂತ ಬರೋದಿಲ್ಲಾರು ಚಾಕರಿಯೇನಾ ಕಮಲಕ್ಕ ಚಾಕುದಾದ ಬಂದರಿ ಮಾಮನಕ್ಕೆ ಬರುತ್ತದೆ ಬಂದೆ ಸೇವಲಕ್ಕೆ ಬಂದೆ ದಾದ ಬಂದರೆ ಎಂಗ್ಲೆಗೆ ನೀ ತುರುವೆ ಬೆಲೆ ಕಾಯ್ದ ಗಟ್ಟಿ ಬಂದದು ಸತ್ಯ ಬಂತ ಕಮಲಕ್ಕ ಏತೊಂದು ರುಚಿಯಾದ ಗೊತ್ತುಂಡೆ ಇದ್ದರನ್ನ ಕೈಟ ಇಲ್ಲ ಪರ್ಮಲ ಬರೋದುಂಟು ಅಂದ್ರೆ ಕಮಲಕ್ಕ ನಿಖಲ ಇಲ್ಲದ ಸೇವೆ ದಡ್ಡದ ರುಚಿ ಏನ್ ಹೇಳ್ತಾರೆ ಯಾನ್ ಚಾ ಮಾಡ್ದೇವ ಒಬ್ಬ ಎಂಚಲ ಕಿಶನ್ ಮಗಳು ಊರಿಗೆ ಬರೋದಿಲ್ಲ ಹೇಳ್ದ ಅದ್ರ ಬರೋನಾಡು ಒಟ್ಟಿಗೆ ಚಾ ಬರ್ಕ ಕರ್ಮ ಇನಿಲ್ಲ ಚಾಕ್ ಬಜಿಲ್ ಹಂಗೆ ಬಜಿಲ್ ಇನ್ನ ಅಮ್ಮೆ ದಿನಾಲ ಬೇತೆ ಬೇತೆ ಕೊಡಿ ಭೂತ ಮಕ್ಕಳು ಇರ್ಬೋದು ಹತ್ತು ಒಂಜ ಹತ್ತು ಬಜಿಲ್ ಅನ್ನದಾನಿ ಅವೇ ಚಾಕ್ ಕೆಲವು ದಿನಚ್ಚಿ ಉಂಡೆ ಅವಸ್ಥೆ ಆತೀನಿ ಅಡ್ಡೆ ಪುಂಡಿತ್ತು ಒಂದೇ ಏತೋ ದಿನ ಇದ್ದೆ ಆ ಬಜಿಲು ತಿಂದು ತಿಂದು ಎಂಕೇನು ಯಾನೆ ಒಲ್ಲ ಭೂತ ಅಪ್ಪೇನಲ್ಲ ತುಳು ಬೆಳಗಾದ ಕಟ್ಟಿ ಬಂದೆ ಹೆಂಚಿನ ತುಳು ಬೆಳಕಾಯ್ದ ಗಟ್ಟಿಯ ಕಾರಣ ತಿಗದ ಕಟ್ಟ ಎನ್ನ ಮಗೆ ಅಂತ ಏಪದಿಂದಲ ಕುಶಲೇ ಅವರು ನೀನೆ ಅಂಚೇನಿ ಮಗ ಗೋಪಾಲ ಇಲ್ಲ ಬಲ ಚಾಪಲ ತೊಂದರೆ ನೀನೆ ಆಯ್ತಲ್ಲ ಸೌಮ್ಯ ಏನ್ ಚಲ್ಲ ಮಗ ಸೌಖ್ಯ ಏ ಸೌಮ್ಯ ಮೊದಲೇ ನಿನ್ನ ಬೊಂಬೈದ ಮಾವನ ಜೋಗು ಅಂದು ಮೊದಲು ಬಾಂಬೆ ಬರ್ತೀನಿ कब से कॉल ट्राई कर रहा हूँ यहाँ पर नेटवर्क ही नहीं है ನೆಟ್ವರ್ಕ್ ಬಂತೆ ಬೀಗುಂದು ಕೇಳು ದಾನಿ ಬ್ಯಾ ಎಂಚಲ್ಲ ದಾನಿ ಬಾರಿ ರೈಸ್ ಒಂದಿಲ್ಲ ಒಬ್ಬ ಒಂದು ಎರಡು ಮಾತಿಲ್ಲ ರೊಟ್ಟಿ ಮಾಡ್ತಾರೆ ಏ ಮಂಗ ಇದಕ್ಕೆಲ್ಲ ಗುಡ್ತಾ ಇದ್ದೆ ಯಾನ್ ಬ್ಯಾ ಸೀದೆ ಸೀದೆ ಬ್ಯಾ ಸೀದೆ ಮದತ್ ಬೋಯಲ್ಲ ನಮ್ಮ ಎಲ್ಲೆಡೆ ಶಾಲೆಗೆ ಒಟ್ಟೋಡು ಬೋಂದುಪ್ಪನಾಗ
ಈ ಪರ್ಕಟ್ಟು ಹೊಟ್ಟೆ ಅದನ್ನ ಚಡ್ಡಿ ಮಾಡುದು ಅವೇ ಯಾನು ಹೊಸ ಪ್ಯಾಂಟ್ ಮಾಡುದು ಶಾಲೆಗೆ ಬಂದಿತ್ತ ತಾತ ಬಣ್ಣ ಯಾನು ಪರ್ಕಟ್ಟು ಹೊಟ್ಟೆ ಹತ್ರ ಚಡ್ಡಿ ಮಾಡ್ತೀನಿ ಒಬ್ಬ ಮಂಗ ಬಿಂಗ ಮಂಡಳ ಜಾತಿದ್ದೆ ಭೋಜನ ಇನ್ನಮಗೆ ಬೊಂಬಾಯಿ ಹೋಗ್ಬೇಕು ಪೂರಾ ಬದಲಾತೆ ಏ ಕೇಟು ಈ ಏನನ್ನು ಮದದ ಬಿಡಲ್ಲ ಮಲ್ಲೇಜಿ ಆಂಡ ಬಂಗೋಡು ಕಾಂತಿನ ನಿನ್ನ ಅಪ್ಪೆಮ್ಮನ್ ಮದ ಕೊಡ್ತೀನಿ ಕಮಲಕ್ಕ ಹಿಂಗಲ್ಲ ಸೇಮೆ ತಟ್ಟೆನ ಕಟ್ಟಿದ್ ಕೊಡ್ಲಿ ಹೆಂಗ ಎಲ್ಲ ತಿನ್ಪಾ ಕಿಶೋರ್ ಅಂಚ ಪೂರ ಪನ್ನಾರೆ ಬಲ್ಲೆ ಮಗ ಒಂಜಿ ಕಾಲೋಡು ಆಯನ ಅಮ್ಮೆ ಇನ್ನ ಶಾಲೆದ ಬಿಸಿ ಕೆಲವು ಸಾರಿ ಕಾಡ್ತಾರೆ ಈ ಶಾಲೆಗೆ ಬಂದಾಗ ಆಯನ ಅಪ್ಪ ನುಪ್ಪು ಮಾಡೊಂದಿರ್ತಾರ ಇತ್ತ ಸೀನನ ಕೊಡ್ತ ಹಾಲು ಬಂದಾಗ ಅಂಚ ದಂಕರೆ ಬಲ್ಲಿ ಮಗ ಒಬ್ಬ ಆ ಸೊಂಜಿತ್ತಿಂದ ಇಂಜಿತ್ತಿನ ಐವ ಜನಗಳು ದಿಕ್ಕರು ನಾನು ಅಂಬೇರು ಎಲ್ಲ ಸಾಲೆ ಕಡಿದ ಪೀಸ ಕಾಸಿ ಹತ್ರ ಮಲ್ಲಿ ಬೈ ಬೈ ಲೆಕ್ಕ ಒಂದು ಬರ್ಬೇರಾಗ ಈ ದೊಡ್ಡದ ಅಹಂಕಾರೋಡು ಮನುಷ್ಯನ ಅಂಚ ದಂಕರ ಬಲ್ಲಿ ನೀವು ತುಂಬದ ಲೆಕ್ಕನಲ್ಲ ಯಾನು ತುಂಬದಾಯನೆ ಮಲ್ಲೆಜ್ಜಿ ದಿಗ್ಲು ಮಾತ್ರ ಕೈ ಕಾಡ್ಬೇಕದ ಬಲ್ಲಿ ನಮ್ಮ ಚಾಪರ್ಕ ಸೌಮ್ಯ ನಿಗಲಗೋಸ್ಕರ ಸೆಮೈ ದಡ್ಡೆ ಮಲ್ದವಳು ಸೇವೆದಟ್ಟೆ ಬಂದಿದ್ಯಾ ಸೇವೆ ಲಡ್ಡೆ ಬಂದ राजस्थान नूडल्स डैडी बहुत बोर हो रहे हैं यहाँ नेटवर्क भी नहीं है व्हाट्सएप भी नहीं चलता है यहाँ किसी को हिंदी भी नहीं आता है ಆತೆ ಒಂದೊಂದೇ ಆತೆ ನಾ ಬೊಂಬೈಗೆ ವಾಪಸ್ ಹೋಗ್ತೀನಿ ಪೂಜಾ ನಮ್ಮ ದೇವರನ್ನ ಪೂಜಾ ಇದೆ ನೆಕ್ಸ್ಟ್ ನಮ್ಮ ಬೊಂಬೈ ಹೋಗಿ ಓಕೆ ಮಗ ಏಟು ಒಟ್ಟೊಡ್ ಪಕ್ಕ ಊರಿಗೂ ಬೈದಾರೆ ಒಂದು ರೆಟ್ಟ ದಿನ ಹೆಚ್ಚು ಕುಡಿದುಕೋರೆ ಆವಲ್ಲ ಮಗ ಕಿಶೋರ್ ನಿನ್ನ ತಂಗಡಿ ಪಕ್ಕ ಬಾವೇರು ತೀರ್ಪಾಯಿ ಪಕ್ಕ ನಿನ್ನ ಮರ್ಮಲ್ ಸೌಮ್ಯ ಅಲ್ಲ ವಿದ್ಯಾಭ್ಯಾಸ ದೊಡ್ಡು ಎಂಕಲ್ಲಾಟ್ಟು ಪರಬೇರೆನ್ನ ಎಡ್ಡೆಡ್ತು ಬಂದಿಲ್ಲೋಳು ಆ ಬಾಲ್ಯದ ಉಡಲ್ದ ಬೇನೆ ಅಲ್ಲಿಗೆ ಗೊತ್ತು ಇಗಲು ಊರು ಬರ್ಪಿನ ಸುದ್ದಿ ಕೇಳಿ ಬಕ್ಕ ನೋಡಿಡು ಚೂರು ಐಸ್ರೆ ತೋಜುಂಡು ಇಗಲು ಅಲ್ಲಂಚಾಂಡಲ ತೂಲೆ रड्ड दिन आडल इच्छांते इन्ने तुई मक्का इंकेना तिरुपतिना मक्कಮ್ಮನೆ तुई ಲೆಕ್ಕ ಆಮು ಯಾರು ಗೊಬ್ಬಲ್ಲ ಊಟ ಪಕ್ಕ ಬಿಕ್ಕಿನ ಊರು ತಿರ್ಗಾಡ್ತಾರಡೆ ಬೊಂಬೈ ನಕಲಿ ಊರು ತಿರ್ಗಾರೆ ಯಾರು ಒಂಜಿ ಕಾರ್ ರೆಡಿ डैडी गाँव क्या है क्या ಸೌಮ್ಯ ಇತರ ಫಾಲ್ತು ಜನಗಳೊಟ್ಟು ಎಲ್ಲ ಜೋಕುಲು ಊರು ತಿರುಗಿನ ಅಗತ್ಯ ಹೆಚ್ಚಿ ಓ ಭೋಜನ ಇನ್ನ ಮೊದಲು ಬಂದಿನ ಅಹಂಕಾರನೇ ಮಂಗೆ ಶಾಲೆ ಹೋದ ಪ್ರಗ ಪರ್ಕಟ್ಟು ಹೊಟ್ಟೆ ಹತ್ರ ಚಡ್ಡಿ ಮಾಡಿ ಹೋಗ್ತಿನ ಇತ್ತ ಬೊಂಬೈ ಹೋಯ್ ಬಂದು ಏನಡ ದುಡ್ಡದ ಅಹಂಕಾರ ದೊಡ್ಡ ಈತಲ ದುಡ್ಡದ ಅಹಂಕಾರ ಬರ್ರ ಬಲ್ಲಿತ್ತಡು ಇತ್ತ ನೇರೆಗಾರದ ಪೂರ ಪಾಲ್ತನಗುಲ ಆಡತ ಮಂಗೆ ಒಳಂಡಲ್ಲ ಮಂಗೆ ಬಿಂಗೆ ಒಳ್ಳೆ ಜಾಗತ್ತೆ ಭೋಜನ ಧ್ಯಾನ ಬರ್ತಾರೆ ಊರು ಬತ್ತದು ನಂದು ತಿಕ್ಕಿನ ಬರದಿಯೋ ಹೋಗಿಲೆ
कल सुबह घर वाले उद्देश्य से रहेंगे हम लोग गाँव घूमने निकलते हैं जल्दी वापस आएंगे सौम्य को मत बोल, तो सबको पता चल जाएगा। डैडी अपने को जाने भी नहीं देंगे। समझा के तेरे को? ಆ ಸೌಮ್ಯ ತಲಪನ್ನು ಚಿತಿ ಮತ್ತೆ ಗಾಬಲೇಡ सौम्या हे सौम्या ಯಾರು ಮಾಮ? ಮುದ್ದೆಲ್ಲ ಇಟ್ಟಿಲ್ಲ ಅಲ್ಲದೆ ಅಂಗಡಿ ಕೊಡ್ತಿದ್ವಿ ಅದು ಮುಪ್ಪನೆ ಒಳ್ಳೆ ಇಟ್ಕೊಡು. ನಾನು ಪೂರ ಒಟ್ಟು ತಿಂದು ಹೋಗ್ತೇನೆ ಒಲ್ಲ ತೋಚರು ಗೋಡೆ ಈ ಆಗಲ್ಲ ಮಂಡೆ ಊರು ತಿರ್ಗೋಲ್ಲ ಮೊದಲು ಬತ್ತಾಗಿತ್ತ ಅದಾಂಗ ದಯಾ ಪಾಲೆ ನೆರಂಗುಲ್ಲ ಜೋಗುಲ್ ತೋಚರಿ ಜೋಕುಲು ಮುನ್ಪನೆ ಉಪ್ಪೇನತ್ತ ಸೌಮ್ಯ ಇವಾಗ ನಾಲ್ಕು ಬರ ಮಗ ಮಗ ಮಂಡೆ ವೆಚ್ಚ ಮಲ್ಕೊಟ್ಟಿ ಜೋಕುಲು ಮುನ್ಪನೆ ಉಪ್ಪೇರು ಸೌಮ್ಯ ನಾಡ್ರೆ ಬರ್ತಾರತ್ತ ಜೋಕುಲು ಕಾಂಡೆ ತಿಂಚಿ ತೋಜನ್ ಇದ್ದೇರು ಮುನ್ಪನೆ ಉಪ್ಪೇರು ಸೌಮ್ಯ ನಾಡ್ರೆ ಬರ್ತಾರು ಅಜ್ಜೆ, ಕೂದಲು ಬಿಟ್ಟಿಲ್ಲ, ಓದ ತೋಟಕ್ಕಿದ್ದೇನೆ. ಅದ ತೋಚ ಓದಿದ್ಯಾರ ಅವಾರ್ಡ್ ಕಿಶೋರ್ ಇಲ್ಲ ಎಲ್ಲ ಸೀನ ನಡೆ పోయి ಆಯ್ಡ ನಾಡರ ಬಂಕ ಆಯಾಗ ಉರ್ದ ಪೂರ ಹೊಲ ಬಂಡು ಬರ పోయి దాదా బండరు సీననాడు పోపి సాత్య నెచ్చి ఓడన్న ఇర్పోలే కాసే తండల మల్లేజి యాన్ చెప్ప ಉಂಟಾವು ನಿನ್ನ ಅಹಂಕಾರ ಈ ಹಾಯಿ ಬಕ್ಕಲ ಈ ದೊಡ್ಡದಾನೆ ಪಾತ್ರನಲ್ಲ ಮಂದಿ ನೆನಪದಿಲ್ಲ ಪ್ರತಿಯೊಂದು ವಿಷಯ ದೊಡ್ಡಡೆ ಲಪ್ಪರ ಅಪ್ಪಜಿ ಇಷ್ಟೇ